ལ་དྭགས་ཧིས་ཊི་ཨེན་ཀལ་ཅར་ཡུ་ཊུབ་ཆེ་ནལ་གཟིགས་མཁན་ཚང་མ་ཇུ་ལེ། དེ་ནས་ང་ཏང་ཚང་མ་ཐུགས་རྒྱུས་ཡིན་ནོག། དེ་ནས་མདང་མེ་ཏ་རིག་1་གི་ཞག་ག་དེ་ནས་ང་ཏང་དུས་ཆེན་གསུམ་འཛོམས། སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་རྩི་ཡ་མཛད་དེ་ནོག། དེ་སྐོར་ལ་ང་ཙ་པིག་ཡུ་ཊུབ་ཅིག་ཉེ་ཞ་ཚང་མ་ཡང་བི་ཌིའོ་ཁུར་རེ་མཇལ་ཏེ་ཡིན། དེ་ནས་ག་ཟུག་ང་ཏང་ལ་དྭགས་སི་ནང་ང་དེ་ནས་དུས་ཆེན་གསུམ་འཛོམས་པོ་སྔན་མ་ན་ཟླ་བ་4་པའི་ནང་ང་མེ་ནེ་རྩི་སྲོལ་མེད་པ་ནོག། ཨི་སང་ད་རུང་ཟླ་བ་1་གི་སྟིང་ན། དེ་ནས་3་པའི་ནང་ང་རྩི་ཅེས་རྩིས་ཏེ་ལོ་ཧ་ལམ་20 30་ཆད་འགྲོ། དེ་ག་ཟུག་ག་རྩི་ཁ་ནོག་ཅི་ཕི་རྩི་ས་ནོག་ཟེར་མཁན་པོ་ཉེ་ཞ་ཚང་མ་བརྟག་དཔྱད་མཛད་དགོས་ཤ་ནོག། དེ་ཞུས་ཏེ་ཡིན། དེ་ནས་ཞུ་ཅེས་ལ། རྒྱ་གར་དང་ང་ཏང་ནང་པའི་ཡུལ་ཡང་ཕྱི་རྒྱལ་ལི་ཐའི་ལེན། ཀམ་བོ་ཌི་ཡ། ཇ་པན་ཟེར་མཁན་དེ་ཚང་མ། མེན་མར་ནང་པའི་ཡུལ་ཙམ་ཞིག་ཡོད། ཤྲི་ལང་ཀ་དེ་ཚང་མའི་ནང་ང་ཟླ་བ་3་པའི་ནང་ང་རྩི་སྲོལ་ཡོད་པ་སང་དེ་ནས་ལ་དྭགས་པ་སང་ཟླ་བ་3་པའི་ནང་ང་རྩི་ཅེས་ཐག་བཅད་ཁ་ནོག་ཞུ་ནོག། དེ་ནས་ཅི་ཕི་ཡ་ང་ཏང་དེ་ནོག་བརྟག་དཔྱད་ཅིག་རྒྱལ་ལ་མ་ན་མ་མཛད་ད། ཁོང་ཚང་མ་རྩི་རུག་ཟེར་རེ་ན་རྩིས་བཏང་སེན་ཆ་འདུག། ག་ཟུག་ག་དེ་སྔན་ཆེ་ང་ཏང་རྩིས་སི་ལུགས་སི་ནང་ལྟ་ནང་དཔྱད་པ་དང་སྒྲུབ་པ་ཟེར་ཅེས་གཉིས་ཡོད་དེ་ནོག། དེ་ནས་ལ་དྭགས་སི་ནང་ང་ཏང་དཔྱད་པ་རྩི་སྲོལ་ཡོད་ཙོག་སྔན་མ་ལོ་1980 90་སང་སྔན་ལ་ལེ། དེ་ནས་དེ་བ་ང་ཏང་ཡང་བོད་པ་ནང་མཐུན་ཅེས་འཇིག་རྟེན་ནི་ཡང་ཧི་མ་ལ་ཡ་རི་ལྗོངས་ཡང་ངུན་ནང་མཐུན་ཅེས་སི་ཕི་ཡ་དེ་ནས་ང་ཏང་སྒྲུབ་པ་རྩི་ཅེས་ཐག་བཅད་ཁ་ནོག། དེ་བ་ག་ཟུག་ཤེས་ནོག། དེ་ཙ་ན་ང་ཏང་རྩིས་པ་མང་པོའི་ག་ཐུགས་མ་ངེས་ཁ་ནོག། ཅི་ཕི་ཡ་ཞུ་ན། དཔྱད་པའི་སྐར་མ་བོ་ལ་དྭགས་ལ་མ་ཏན་ཏན་ཆ་རུག། ང་ཏང་གནམ་ལ་ནམ་མཁའ་ལྟ་ན་ཟེར་རེ་ང་ཏང་བྱང་ཐང་ཕྱོགས་ལ་སྐར་མ་ལྟ་ཤེས་མཁན་མང་པོ་ཡོད་ཁ་ནོག། དེ་ཁོ་ཆོ་ཁ་ནོག་ལེ། དེ་ན་ཙོགས་ལ་ང་ཏང་ལོ་གསར་པོ་ཟླ་བ་11་པའི་ནང་རྩི་ཅེས་པོ། དེ་ནས་བོད་པའང་ནི་དང་པོའང་རྩི་རུག། ཡང་ང་ཏང་ཅིག་ཅིག་11་པའི་ཡང་ཟེར་རེན། འཇིགས་པ་དེ་འདུག། ཞག་ཞིག་ན་དེ་ཡང་བསྒྱུར་རེ་དང་པོའི་ནང་རྩི་ཅེས་ཅོ་ཅེས་སི་འཇིགས་པ་འདུག། དེ་ཚང་མ་བརྟག་དཔྱད་ཅིག་རྒྱལ་ལ་མཛད་དེ་མེ་ནེ་ང་ཏང་སྤོ་དགོས་ཤེས་ཡིན་ཆ་མི་འདུག། ཅི་པ་ད་ང་ཏིའི་སྐལ་པོ་ཏན་ཏན་ཆད་འགྲོ། ཡ། 11་པ་ང་ཏང་ནག་རྩིས་སི་ལུགས་ལ་ལྟ་ན་ལོ་གོ་ཆ་ཁྱེལ་འདུག་ཟེར་ར་ནོག། བོད་པའང་ཁོ་རང་བརྒྱ་ཕྲག་12་པའི་ནང་བསྒྱུར་ཏེ་ནོག་ཟེར་ར་ནོག། ང་ཏང་དུང་དཀར་ཚིག་མཛོད་ཆེན་མོ་ནས་ནང་གཟིགས་ས་མཛད་ཅིག། དེ་ནས་ཇང་གིས་ཁཱན་ནི་དམག་ཁྱོངས་སི་སྟིང་ན་དེ་ནས་བོད་པའང་ཁོ་རང་11་པའི་ནང་ན་དང་པོའི་ནང་རྩིས་སྲོལ་ཅོ་མཛད་སྤིན་ཟེར་ར་ནོག། སྐྱོད་པ་སང་སངས་རྒྱས་ཐུགས་རྗེ་ཅན་ནི་ང་ཏང་དུས་ཆེན་གསུམ་འཛོམས་སི་སྐོར་ལ་དེ་རིང་ཞུ་ན་ལེ། སངས་རྒྱས་ལྟམས་མཁན་གྲོངས་མཁན་དེ་ཚང་མའི་ཀ་ང་ཏང་ལ་དྭགས་སི་མ་མཁས་དབང་ཆེན་མོ་ཧེ་མི་ཤུག་པ་ཅན་པ་བསོད་ནམས་དངོས་གྲུབ་ས་བའི་བརྟག་དཔྱད་མ་རྒྱལ་ལ་མཛད་དེ་ཁོང་ལུགས་མ་མང་པོའི་ང་ཏང་སངས་རྒྱས་ནམ་ལྟམས་ཟེར་མཁན་ནི་ཌེཊ་ཡེར་མ་མང་པོ་ཡོད་དེ་ནོག། དེ་ནང་ན་ཁོང་དེ་ནས་བརྟག་དཔྱད་མཛད་དེ་ཏན་ཏན་པོ་ཁྱེར་རེ་ན། བི་སི་567་པོ་སངས་རྒྱས་ལྟམས་མཁན་ནི་ལོ་ཏན་ཏན་ཁྱེལ་ལེ་ནོག་ལེ། དེ་ནས་དེ་ཀ་ན་ལོ་80་རྩིས་སི་ཁྱོངས་པ་ང་ཏང་བི་སི་487་ནི་ནང་སངས་རྒྱས་སྐུ་མྱ་ངན་ལས་འདས་ས་མཛད་ཁ་ནོག། དགུང་ལོ་80་བཞུགས་ས་མཛད་དེ་སྟིང་ན་ཧ་ལེ། ད་ཨི་དུས་ཆེན་གསུམ་འཛོམས་སི་སྐོར་ལ་ཅི་འདུག་ཟེར་ན་རྩིས་སི་ལུགས་སི་ནང་ལྟ་ན་སངས་རྒྱས་སི་དུས་ཆེན་གཉིས་འཛོམས་མེ་ནེ་ཐེ་སི་མི་འདུག། ལྟམས་མཁན་པོ་ཟླ་བ་4་པའི་ཚེས་པ་7་ལ་ས་ནེ་འདུག། དེ་ནས་སྐུ་མྱ་ངན་ལས་འདས་པ་དང་སངས་རྒྱས་པའི་དུས་ཆེན་པོ་ཟླ་15འི་ནང་ང་ས་ག་ཟླ་བའི་15འི་ནང་ང་ས་ནེ་འདུག་ཡ་ལེ། དེ་ནས་གསུམ་པ་ད་མ་ན་ས་ནེ་ཡང་མེད་པ་ནོག་རྩིས་སི་ནང་ང་། དེ་ནས་ས་ག་ཟླ་བ་ཟེར་རེ་དེ་ས་ག་ཅི་ཕི་ཞུ་ས་ནོག་ཟེར་ན་ང་ཏི་སྐར་མ་ཚང་མ་སྐར་མ་27་ནི་ནང་ན་དེ་ནས་ས་ག་བོ་སྐར་མ་15་ཡིན་ནོག། 15་པ་བ་ས་ག་ཞུ་ནོག། ཚེས་པ་15་ག་ལ་དེ་ནང་ང་ཚེས་པ་15་ནང་སྐར་མ་ས་ག་འཛོམས་མེད། དེ་འོ་ཉེ་ན་ཁྱེར་རེ་ན་སངས་རྒྱས་སི་དུས་ཆེན་གསུམ་འཛོམས་ཁྱེར་ལེ་ཞུ་ནོག། སྐྱོད་པ་ལོ་རེ་ང་ཏང་ཟླ་བ་4་པའི་ནང་ང་3་པའི་ནང་འཛོམས་ཆེ་ཙོགས་ལོ་རེ་ནང་4་པའི་ནང་ཟེར་ར་ཙོགས་ཤིག་འདུག། ཡིན་ནའང་མང་ཆེ་ས་ག་ཟླ་བ་ཟླ་བ་4་པ་ཚེས་པ་15་ཞག་ཉེ་ཞ་གཟིགས་ན་དེ་ནས་ང་ཏང་རྒྱུ་སྐར་པོ་15་ཡོང་ནོག་ཡ་ལེ། ཚེས་པའང་15་སྐར་མའང་15་འཛོམས་མ་ནོག། དེ་ལོ་འཁོར་རི་ནང་ལན་གཅིག་མེ་ནེ་འཛོམས་མ་མ་ནོག། དེ་ང་ཏང་ས་ག་ཟླ་བ་ཐེ་ནོག། དེ་ནས་ཏིག་མོ་སྒང་པ་དག་སང་4་པའི་ནང་ང་སངས་རྒྱས་དུས་ཆེན་གསུམ་འཛོམས་རྩི་ནོག། ཁོང་ང་མ་རྒྱལ་ལ་ཁོང་ད་རུང་མ་བསྒྱུར་ར་བོར་རེ་ཡོད་དེ་ནོག། དེ་བརྟག་དཔྱད་ མཛད་དགོས་ཤེས་ཡིན་ནོག། ཁོང་ང་རྒྱལ་ལ་མཛད་ཅེས་པོ་ང་ཏང་ཚང་མའི་ཕྱོགས་ན་ཉེ་ཞ་མི་སྒྱུར་ཅེས་པོ་རྗེས་སུ་ཡི་རང་ཞུ་ཅེས་ཡིན་ནོག། ཏན་ཏན་ཅིག་ང་ཏང་སྐྱོད་དེ་མེད་ནི་སྒྱུར་རང་དགོས་ཤེས་མེད་ནོག་ཧ་ལེ། སྐྱོད་པ་ད་དུས་ཆེན་གསུམ་འཛོམས། དུས་ཆེན་གསུམ་འཛོམས་པོ་ང་ཏང་ག་ཟུག་ག་ང་ཏང་བཞི་པའི་ནང་ང་ཡང་ཏན་ཏན་ཅོས་སེ་ཟེར་ན་ལེ། བཞི་པའི་ནང་ང་ས་ག་ཟླ་བ་ང་ཏང་རྟིང་མ་ཟླ་བ་བཞི་པའི་ནང་ང་ང་ཏང་ཁེལ་ཆ་ཡིན་ནོག། གསུམ་པ་ང་ཏང་རྒྱ་གར་རི་ང་ཏང་ཧིན་དུའི་ལུགས་སི་བེ་ཤག་ཟེར་ཁན་ནི་ཟླ་བེ་ཤག་པུར་ནི་མ་ཟེར་རེ། དེ་བོ་ང་ཏང་རྩིས་ཏེ་ནོག་ལེ། དེ་ནས་ཉེ་ཞ་ཚང་མ་རང་རང་ལེ་ཝེལ་ལི་ཀ་སློབ་སྦྱོང་མཛད་ཁན་མང་པོ་ཡོད་དེ་ནོག། ང་ཏང་ཡུ་ནི་ཝར་སི་ཊི་གུན་ནི་ནང་ཡ་བུ་དིསྟ་སི་ཊ་ཌིས་གུན་ནི་ནང་ཁག་ཅན་སྐྱོད་དེ་འགྲོ། ཡ་རྩིས་སི་ནང་ཁག་ཅན་སྐྱོད་དེ་འགྲོ། རྒྱལ་རབས་སི་ནང་ཁག་ཅན་སྐྱོད་དེ་འགྲོ། དེ་གང་ཉེ་ཞས་ཏན་ཏན་ཐག་ཆད་ཅིག་ཆ་ཅིག་ཞུ་ཅེས་ཡིན་ཡ་ལེ། གཞན་ང་ཏང་སངས་རྒྱས་སི་དུས་ཆེན་ཚང་མ་15་ནང་ཁེལ་ལ་ནོག་ལེ། ཁོང་ཡར་ངོའི་15་ཞུ་ནོག། ང་ཏང་ཨི་15་བོ་ཡར་ངོའི་15་ཁེ་རེ་ན་སངས་རྒྱས་སྐུ་བལྟམས་པ། མྱ་ངན་ལས་འདས་པ། སངས་རྒྱས་ང་ཏང་སངས་རྒྱས་པ། དེ་ནས་ང་ཏང་དག་ས་ཞུ་ཅེས་ལ་དངོས་གྲུབ་ས་ཡབ་གུན་ནི་ཞུ་ཅེས་ལ་དེ་ནས་ང་ཏང་ལྷ་ན་བབས་པ་དང་ཆོས་འཁོར་བསྐོར་བ་དེ་ཚང་མ་དྲུག་པ་ཚེས་4་གུན་དགུ་པ་22་གུན་ཨིན་ཐིག་མི་འདུག། དེ་ནས་15་གུན་དེ་གཉིས་ཀ་ང་ཏང་15།